ଆଜିର ଭିଡିଓରେ ପୁରୁଣା ବ୍ଲାଉଜର ମାପ ନେଇକି କେମିତିକା ଆମେ ନୂଆ ବ୍ଲାଉଜ କଟିଂ କରିବା, ସେ ବିଷୟରେ ଜାଣିବା। ଆଶା କରୁଛି ଆଜିର ଭିଡିଓ ମାଧ୍ୟମରେ ମୁଁ ଆପଣଙ୍କର ସବୁ କିଛି ଡାଉଟ୍ କ୍ଲିଅର୍ କରିପାରିବି। ନମସ୍କାର, ମୁଁ ଲିପ୍ସିତା, ଲିପ୍ସିତା କ୍ରିଏସନ୍ ଆଣ୍ଡ ଲାଇଫଷ୍ଟାଇଲକୁ ଆପଣଙ୍କୁ ସ୍ୱାଗତ କରୁଛି। ଭିଡିଓ ଷ୍ଟାର୍ଟ କରିବା ପୂର୍ବରୁ ଯଦି ଆପଣ ନୂଆ କରି ମୋ ଚ୍ୟାନେଲକୁ ଆସିଛନ୍ତି, ଏମିତିକା ନୂଆ ନୂଆ ଭିଡିଓ ଦେଖିବା ପାଇଁ ସବସ୍କ୍ରାଇବ୍ କରିଦିଅନ୍ତୁ। ବ୍ଲାଉଜ କଟିଂ କରିବା ପାଇଁ ଆମର କିଛି ମେଜରମେଣ୍ଟ ଦରକାର ହେଇଥାଏ। ଦେଖନ୍ତୁ, ସେ ମେଜରମେଣ୍ଟକୁ ମୁଁ କାଗଜରେ ଲେଖିଦେଇଛି। ଏବେ ଆମେ ଏଇ ପୁରୁଣା ବ୍ଲାଉଜରୁ ମେଜରମେଣ୍ଟକୁ ଆମେ ଏଇଠି ଲେଖିଦେବା। ତାପରେ ଆମେ ଏଇ ମେଜରମେଣ୍ଟ ଅନୁସାରେ ହିଁ ଆମେ ନୂଆ ବ୍ଲାଉଜ ପାଇଁ କଟିଂ କରିବା। ପ୍ରଥମେ ଆମେ ବ୍ଲାଉଜର ଲମ୍ବକୁ ମାପିବା। ଯେତେବେଳେ ବି ଲମ୍ବ ମାପିବେ ପୁରୁଣା ବ୍ଲାଉଜରୁ, ସବୁବେଳେ ଏମିତି ବ୍ୟାକ୍ ସାଇଡ଼ରୁ ହିଁ ଲମ୍ବକୁ ମାପିବେ। ଆମର ଏଇ ଯେଉଁ ଜଏଣ୍ଟ ଅଛି, ଏଇ ଜଏଣ୍ଟରୁ ଆମେ ତଳ ପର୍ଯ୍ୟନ୍ତ ଲମ୍ବ ପାଇଁ ମାପିବା। ଦେଖନ୍ତୁ, ଲମ୍ବ ଅଛି ଆମର 12 ଇଞ୍ଚ। ଦେଖନ୍ତୁ, ଲମ୍ବ ପାଇଁ 12 ଇଞ୍ଚ ଆମେ ଲେଖିଦେଲେ। ଯେତେବେଳେ ଆମେ ବ୍ଲାଉଜ ପାଇଁ ମାର୍କିଂ କରିବା, ସେତେବେଳେ ଏଇଠି ଆମେ କେତେ ଇଞ୍ଚ ଏକ୍ସଟ୍ରା ନେବା, ମୁଁ ସେତେବେଳେ ଆପଣଙ୍କୁ କହିଦେବି। ଏବେ ଆମେ ଆମ କାନ୍ଧ ପାଇଁ ମାର୍କିଂ କରିବା। କାନ୍ଧ ପାଇଁ ଯେତେବେଳେ ମାର୍କିଂ କରିବେ, ଦେଖନ୍ତୁ, ଆମର ଯେଉଁଠୁ କତୁରୁ ହାତ ଜଏଣ୍ଟ ହେଇଛି, ଏଇ ଜଏଣ୍ଟରୁ ଏଇ ଜଏଣ୍ଟ ପର୍ଯ୍ୟନ୍ତ ଆମର ହେଲା କାନ୍ଧ। ଏଉଠୁ କତୁରୁ ଆମେ ସେତିକ ପର୍ଯ୍ୟନ୍ତ ମାପିବା। ଦେଖନ୍ତୁ, ଆମର କାନ୍ଧ ହେଲା 11 ଇଞ୍ଚ। କାନ୍ଧ ପାଇଁ ଆମେ 11 ଇଞ୍ଚ ଲେଖିବା। ତାପରେ ଆମେ ମାପିବା ଆମର ଆର୍ମ ହୋଲ୍। ଏଉଠୁ କତୁରୁ ତଳକୁ ଦେଖନ୍ତୁ କେମିତିକା ମାପିବେ। ଏଇ ଜଏଣ୍ଟରୁ ତଳକୁ ଏମିତିକା ରଖିବେ। ଆମର ଯେଇଠି ହାତଟାକୁ ଆମେ ଜଏନ୍ କରିଛେ, ସେଇଠୁ ଏମିତିକା ପେନ୍ ପକାଇଦେବେ। ଦେଖନ୍ତୁ, ଆମର 6 ଇଞ୍ଚ ହେଲା, ଆର୍ମ ହୋଲ୍ ହେଲା ଆମର 6 ଇଞ୍ଚ। ତାପରେ ଆମେ ଛାତି ପାଇଁ ମାର୍କିଂ କରିବା। ଛାତି ଯେତେବେଳେ ମାର୍କିଂ କରିବେ, ସବୁବେଳେ ଏମିତି ଫ୍ରଣ୍ଟ ସାଇଡ଼ରୁ ହିଁ ଛାତି ପାଇଁ ମାର୍କିଂ କରିବେ। ଏବେ ଆମେ ଛାତି ପାଇଁ ମାର୍କିଂ କରିବା। ଦେଖନ୍ତୁ, ଏଇ ଯେଉଁ ଆମର ହାତ ଜଏଣ୍ଟ ହେଇଛି ଯେଉଁଠୁ, ଏଇ ଜଏଣ୍ଟରୁ ଏଇ ଜଏଣ୍ଟ, ଏଇଟା ହେଲା ଆମର ଛାତି ପାଇଁ। ଏଇଠୁ କତୁରୁ ଏତିକକୁ ଆମେ ମାପିବା, ଆମର ଛାତି କେତେ ହେଉଛି। ଦେଖନ୍ତୁ, ଆମର ଛାତି ହେଲା 15 ଇଞ୍ଚ। ସେଇ 15କୁ ଆମେ ଦୁଇ ଗୁଣ କରିଦେବା, ମାନେ ଆମର ଛାତି ହେଲା 30 ଇଞ୍ଚ। ଗୋଟେ ସାଇଡ଼୍ ହେଲା 15, ଏପଟା ହେଲା 15, ମାନେ ଆମର ଛାତି ହେଲା 30 ଇଞ୍ଚ। ଏବେ ଆମେ ଅଣ୍ଟା ପାଇଁ ମାର୍କିଂ କରିବା। ଅଣ୍ଟା ହେଲା ଆମର 13 ଇଞ୍ଚ, ତାର ଦୁଇ ଗୁଣ କରିବା। ଯେହେତୁ ଆମେ ଗୋଟେ ପଟ ମାପିଲେ 13, ଏପଟ 13, ଏପଟ 13, ଟୋଟାଲ ଆମର ହେଲା 26 ଇଞ୍ଚ। ଏବେ ଆମେ ଆଗ ବେକକୁ ମାପିବା। ଏଉଠୁ କତୁରୁ ଏତିକକୁ ଏମିତି ମାପିବେ। ଏମିତି ଆପଣ ପେନ୍ ଦେଇକି ବି ମାପିପାରିବେ, ଆପଣଙ୍କୁ ସୁବିଧା ହେବ। ଦେଖନ୍ତୁ, ଆମର ହେଲା 5 ଇଞ୍ଚ। ଆଗ ବେକ ହେଲା ଆମର 5 ଇଞ୍ଚ। ଏବେ ଆମେ ପଛ ବେକକୁ ମାପିବା। ପଛ ବେକ ଅଛି ଆମର 8 ଇଞ୍ଚ। ହାତର ଲମ୍ବ ମାପିବା। ଦେଖନ୍ତୁ, ହାତ ଲମ୍ବ ହେଲା ଆମର ଏଉଠୁ କତୁରୁ ଏପଟକୁ। ଆପଣ ଏ ଯେଉଁ କାନ୍ଧକୁ ଛାଡ଼ି ସାରିଲା ପରେ ଯେଉଁଠୁ ଏପଟକୁ ରହିଲା, ସେଇଟା ହେଲା ଆମର ହାତ ଲମ୍ବ। ଏଇ ଜଏଣ୍ଟରୁ ଏପଟକୁ ହେଲା ଆମର ହାତର ଲମ୍ବ। ଦେଖନ୍ତୁ, ହାତ ଲମ୍ବ ଅଛି ମୋର 6.5 ଇଞ୍ଚ। ଏବେ ଆମେ ହାତ ମୁହୁରି ମାପିବା। ଦେଖନ୍ତୁ, ହାତ ମୁହୁରି ଅଛି ମୋର 4.5 ଇଞ୍ଚ। ତାର ଆମେ ଦୁଇ ଗୁଣ ନେବା, ମାନେ ଗୋଟେ ପଟର, ଏପଟର 4.5 ଇଞ୍ଚ, ଏପଟର 4.5 ଇଞ୍ଚ, ମାନେ ଆମର ହେଲା 9 ଇଞ୍ଚ। ପୁରୁଣା ବ୍ଲାଉଜ ଅନୁସାରେ ଆମେ ମେଜରମେଣ୍ଟ କରିଦେଲେ। ଏବେ ଆମେ ଏଇ ମେଜରମେଣ୍ଟ ଅନୁସାରେ ହିଁ ଆମର ବ୍ଲାଉଜ କଟିଂ କରିବା। ଏବେ ଆମେ ଏଇ କପଡ଼ା ଉପରେ ଆମର ଏଇ ମେଜରମେଣ୍ଟ ଅନୁସାରେ ଆମେ ବ୍ଲାଉଜ କଟିଂ କରିବା। ବ୍ଲାଉଜ କଟିଂ କରିବା ସମୟରେ କପଡ଼ାକୁ ସବୁବେଳେ ଦୁଇ ଫୋଲ୍ଡ କରିକି ରଖିବେ। ଫୋଲ୍ଡିଂ ପଟ ନିଜ ଆଡ଼କୁ ରହିବ, ଖୋଲା ପଟ ଆମର ଆଗ ପଟକୁ ରହିବ। ପ୍ରଥମେ ଆମେ ଜାଣିବା ଯେ କେତେ ଚଉଡ଼ାରେ କପଡ଼ାକୁ ଆମେ ଫୋଲ୍ଡ କଲେ ଆମେ ବ୍ଲାଉଜ କଟିଂ କରିପାରିବା। ଛାତି ଯେତେ ଥିବ, ତାର ଚାରି ଭାଗରୁ ଭାଗେ, ସିଲେଇ ପାଇଁ 1.5 ଇଞ୍ଚ କିମ୍ବା 2 ଇଞ୍ଚ ରଖି ଆମେ ଆଗକୁ କପଡ଼ାକୁ ଫୋଲ୍ଡ କରିବା। ଦେଖନ୍ତୁ, ଛାତି ଅଛି ଆମର 30 ଇଞ୍ଚ। 30ର ଚାରି ଭାଗରୁ ଭାଗେ ହେଲା 7.5 ଇଞ୍ଚ। ସିଲେଇ ପାଇଁ ନେଲେ ଆମେ 2 ଇଞ୍ଚ, ଟୋଟାଲ ହେଲା ଆମର 9.5 ଇଞ୍ଚ। ଯଦି ଆମେ 9.5 ଇଞ୍ଚ ଅନୁସାରେ କପଡ଼ାକୁ ଆଗକୁ ଫୋଲ୍ଡ କରିବା, ତାହେଲେ ଆମେ ବ୍ଲାଉଜ୍ କଟିଂ କରିପାରିବା। ଦେଖନ୍ତୁ, 9.5 ଇଞ୍ଚ ଅନୁସାରେ ଆମେ କପଡ଼ାକୁ ଫୋଲ୍ଡ କରିଦେଇଛେ। ଏବେ ଆମେ ଆମର ବ୍ଲାଉଜର ଲମ୍ବ ପାଇଁ ମାର୍କିଂ କରିବା। ପ୍ରଥମେ ଆମେ ଏଇ ସାଇଡ଼ରୁ ଗୋଟେ ସିଧା ଲାଇନ୍ ଟାଣିଦେବା। ଯଦି ଆମର କପଡ଼ାଟା ସମାନ ନଥିବ, ତାହେଲେ ସମାନ ହେଇଯିବ। ଏଇ ଚିହ୍ନରୁ ତଳକୁ ଆମେ ଲମ୍ବ ପାଇଁ ମାର୍କିଂ କରିବା। ଲମ୍ବ ଯେତେ ଥିବ, ସେଥିରେ ଆମେ 1 ଇଞ୍ଚ ଏକ୍ସଟ୍ରା ନେବା। ଲମ୍ବ ଅଛି ଆମର 12 ଇଞ୍ଚ, ସେଥିରେ ଆମେ 1 ଇଞ୍ଚ ଏକ୍ସଟ୍ରା ନେଲେ, ମାନେ 13 ଇଞ୍ଚରେ ଆମେ ଆମର ବ୍ଲାଉଜ ପାଇଁ ମାର୍କିଂ କରିବା। ଏଇ ଚିହ୍ନ ଉପରେ ଆମେ ଗୋଟେ ସିଧା ଲାଇନ୍ ଟାଣିଦେବା। ପ୍ରଥମେ ଆମେ ଏଇଟା ବ୍ୟାକ୍ ସାଇଡ଼୍ କଟିଂ କରୁଛେ। ଏଉଠୁ କତୁରୁ ଏତିକ ହେଲା ଆମର ବ୍ଲାଉଜର ବ୍ୟାକ୍ ସାଇଡ଼୍ର ଲମ୍ବ। ଏବେ ଆମେ ଏଇ ଚିହ୍ନ ଉପରେ ଆମର କାନ୍ଧ ପାଇଁ ମାର୍କିଂ କରିବା। କାନ୍ଧ ଯେତେ ଥିବ, ତାର ଦୁଇ ଭାଗରୁ ଭାଗେରେ ମାର୍କିଂ କରିବେ। କାନ୍ଧ ଅଛି ଆମର 11 ଇଞ୍ଚ। 11ର ଦୁଇ ଭାଗରୁ ଭାଗେ ହେଲା 5.5 ଇଞ୍ଚ। କାନ୍ଧ ପାଇଁ ଆମେ 5.5 ଇଞ୍ଚରେ ମାର୍କିଂ କଲେ। ଏଇ ଚିହ୍ନ ଉପରେ ଆମେ ଗୋଟେ ସିଧା ଲାଇନ୍ ଟାଣିବା। ଏଇ ଲାଇନ୍ ଉପରେ ଏବେ ଆମର ଆର୍ମ ହୋଲ୍ ପାଇଁ ମାର୍କିଂ କରିବା। ଆର୍ମ ହୋଲ୍ ଅଛି ଆମର 6 ଇଞ୍ଚ। ଆର୍ମ ହୋଲ୍ ପାଇଁ 6 ଇଞ୍ଚରେ ମାର୍କିଂ କଲି। ଏଇ ଚିହ୍ନ ଉପରେ ଆମେ ଗୋଟେ ସିଧା ଲାଇନ୍ ଟାଣିବା, ଯେଉଁଟାକି ଆମର ଛାତି ପାଇଁ ଆମେ ମାର୍କିଂ କରିବା। ଛାତି ଯେତେ ଥିବ, ତାର ଚାରି ଭାଗରୁ ଭାଗେରେ ମାର୍କିଂ କରିବେ। ଛାତି ଅଛି ଆମର 30 ଇଞ୍ଚ। 30ର ଚାରି ଭାଗରୁ ଭାଗେ ହେଲା 7.5 ଇଞ୍ଚ। ଛାତି ପାଇଁ 7.5 ଇଞ୍ଚରେ ମାର୍କିଂ କଲେ, ସିଲେଇ ମାର୍ଜିନ୍ ନେଲେ ଆମେ 2 ଇଞ୍ଚ। ଏବେ ଆମେ ଏଇଠି ଆମର ଆର୍ମ ହୋଲ୍ ପାଇଁ ସେପ୍ ଦେବା। ଆମେ ଯେଉଁ ଲାଇନ୍ ଟାଣିଥିଲେ, ସେଇ ଲାଇନ୍ର ଗୋଟେ ମିଡ଼ିଲ୍ ପଏଣ୍ଟ ବାହାର କରିବେ। ମିଡ଼ିଲ୍ ପଏଣ୍ଟରେ ଗୋଟେ ଚିହ୍ନ ଦେଲେ। ଏଇ କୋଣରୁ ଉପରକୁ ଆମେ 1.5 ଇଞ୍ଚରେ ମାର୍କିଂ କରିବା। ଏଇଠି ଆମେ ତାକୁ ସେପ୍ କରିଦେବା। ଏଇଠି ତଳକୁ ଦୁଇ ସୁତ ଡାଉନ୍ କରିବା, ନହେଲେ ଆମର କାଖ ପାଖରେ କପଡ଼ା ଜମିଯିବ। ଏବେ ଆମେ ଆମର ବେକ ପାଇଁ ସେପ୍ ଦେବା। ଦେଖନ୍ତୁ, ବେକର ଉପର ଚଉଡ଼ା ପାଇଁ 2 ଇଞ୍ଚରେ ମାର୍କିଂ କଲି। ଯେହେତୁ ଆମେ ଏଇଟା ବ୍ୟାକ୍ ସାଇଡ଼୍ କଟିଂ କରୁଛେ, ପଛ ବେକର ଲମ୍ବ ଅଛି ଆମର 8 ଇଞ୍ଚ। ପଛ ବେକର ଲମ୍ବ ପାଇଁ 8 ଇଞ୍ଚରେ ମାର୍କିଂ କଲି। ତଳ ଚଉଡ଼ା ରଖିଲେ 2.5 ଇଞ୍ଚ। ଏଇଠି ଆମେ ଗୋଟେ ବକ୍ସ କରିବା। ଏଇଠି ଆମେ ତାକୁ ଗୋଟେ ଗୋଲ ସେପ୍ ଦେଇଦେବା। ଏବେ ଆମେ ଆମର କାନ୍ଧ ନ ଖସିବା ପାଇଁ ଏଇଠି ଆମେ ଦୁଇ ସୁତ ଡାଉନ୍ କରିଦେବା। ଯଦି ଆପଣ ଆଉ ଟିକେ ଡିପ୍ ନେକ୍ କରୁଛନ୍ତି, ତାହେଲେ ଆପଣ ଏଇଟା ହାଫ୍ ଇଞ୍ଚ ଡାଉନ୍ କରିବେ। ଯେହେତୁ ଏଇଟା ମୁଁ 8 ଇଞ୍ଚର ଆମର ବେକର ଲମ୍ବ ଅଛି, ସେଥିପାଇଁ ଏଇଟା ମୁଁ ଦୁଇ ସୁତ ଡାଉନ୍ କରିଛି। ଏବେ ଆମେ ଏଇ ଲାଇନ୍ ଉପରେ ଆମର ଅଣ୍ଟା ପାଇଁ ମାର୍କିଂ କରିବା। ଅଣ୍ଟା ଯେତେ ଥିବ, ତାର ଚାରି ଭାଗରୁ ଭାଗେରେ ମାର୍କିଂ କରିବେ। ଅଣ୍ଟା ଅଛି ଆମର 26 ଇଞ୍ଚ। 26ର ଚାରି ଭାଗରୁ ଭାଗେ ହେଲା 6.5 ଇଞ୍ଚ। ଅଣ୍ଟା ପାଇଁ 6.5 ଇଞ୍ଚରେ ମାର୍କିଂ କଲି। 1 ଇଞ୍ଚ ନେବା ଟେକ୍ ଇନ୍ ପାଇଁ, 2 ଇଞ୍ଚ ନେଲେ ଆମର ସିଲେଇ ମାର୍ଜିନ୍ ପାଇଁ। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ ଜଏନ୍ କରିଦେବା। ଏଉଠୁ ପାଖରୁ ଏତିକ ଥିଲା ଆମର ସିଲେଇ ମାର୍ଜିନ୍। ସେ ସିଲେଇ ମାର୍ଜିନ୍ ଆଉ ଏଇ ସିଲେଇ ମାର୍ଜିନ୍କୁ ବି ଆମେ ଜଏନ୍ କରିବା। ଏବେ ଆମେ ଏଇ ଯେଉଁ 1 ଇଞ୍ଚର ଟେକ୍ ଇନ୍ ନେଇଥିଲେ, ସେ ଟେକ୍ ଇନ୍ ପାଇଁ ମାର୍କିଂ କରିବା। ପଛ ସାଇଡ଼୍ର ବ୍ଲାଉଜଟା ନ ଉଠିବା ପାଇଁ ଆମେ ଟେକ୍ ଇନ୍ ଦେଇଥାଉ। ଏଉଠୁ ପାଖରୁ ଏତିକକୁ ମାପିକି ତାର ଗୋଟେ ମିଡ଼ିଲ୍ ପଏଣ୍ଟ ବାହାର କରିବା। ଏଇ ଚିହ୍ନରୁ ଉପରକୁ ଆମେ ଟେକ୍ ଇନ୍ ଦେବା। ଟେକ୍ ଇନ୍ ସବୁବେଳେ ବେକର ସେପ୍ରୁ ତଳକୁ ରଖିବେ, କେବେ ଉପରକୁ ଦେବେନି। ଏଇ ଚିହ୍ନରୁ ସେପଟକୁ ଆମେ ହାଫ୍ ଇଞ୍ଚରେ ମାର୍କିଂ କରିବା, ଏପଟକୁ ବି ଆମେ ହାଫ୍ ଇଞ୍ଚରେ ମାର୍କିଂ କରିବା। ଏପଟରୁ ହାଫ୍ ଇଞ୍ଚ, ଏପଟରୁ ହାଫ୍ ଇଞ୍ଚ, ଆମର 1 ଇଞ୍ଚ ହେଲା। ଏଇ ଯେଉଁ 1 ଇଞ୍ଚଟା ଆମର ଏଇଠି ମ୍ୟାନେଜ୍ ହେଇଗଲା। ଏବେ ଆମେ ତାକୁ ଜଏନ୍ କରିଦେବା। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେଲେ। ଏଇ ବ୍ୟାକ୍ ସାଇଡ୍ ଅନୁସାରେ ଏବେ ଆମେ ଆମର ଫ୍ରଣ୍ଟ ସାଇଡ୍ କଟିଂ କରିବା। ଫ୍ରଣ୍ଟ ସାଇଡ୍ କଟିଂ କରିବା ସମୟରେ ବି କପଡ଼ାକୁ ଦୁଇ ଫୋଲ୍ଡ କରିକି ରଖିବେ। ଫୋଲ୍ଡିଂ ପଟ ନିଜ ଆଡ଼କୁ ରହିବ, ଖୋଲା ପଟ ଆମର ଆଗ ପଟକୁ ରହିବ। ଏଇ କପଡ଼ା ଉପରେ ଆମର ଯେମିତିକା ବ୍ୟାକ୍ ସାଇଡ୍ ଅଛି, ତାକୁ ପକେଇକି ଆମେ ଚାରିପଟରୁ ଠିକ୍ ସେମିତିକା ମାର୍କିଂ କରିଦେବା। ବ୍ୟାକ୍ ସାଇଡ୍ ଆମର ଯେମିତିକା ଥିଲା, ଆମେ ତାକୁ ଚାରିପଟରୁ ସେମିତିକା ମାର୍କିଂ କରିଦେଲେ। ଏବେ ଆମେ ଏଇ ତଳକୁ ହାଫ୍ ଇଞ୍ଚ ଏକ୍ସଟ୍ରା ମାର୍କିଂ କରିବା। ଯେମିତିକି ଆମର ବ୍ଲାଉଜର ଟୋଟାଲ ଲମ୍ବ ଠାରୁ ଫ୍ରଣ୍ଟ ସାଇଡ଼୍ଟା 1.5 ଇଞ୍ଚ ଏକ୍ସଟ୍ରା ରହିବ। ଦେଖନ୍ତୁ, ଲମ୍ବ ଥିଲା ଆମର 12 ଇଞ୍ଚ। ଆମେ ଯେତେବେଳେ ବ୍ୟାକ୍ ସାଇଡ଼୍ କଟିଂ କଲେ, 1 ଇଞ୍ଚ ଏକ୍ସଟ୍ରା ନେଲେ, ମାନେ 13 ଇଞ୍ଚ ହେଲା। ଏଉଠୁ କତୁରୁ ଏତିକ ଥିଲା ଆମର 13 ଇଞ୍ଚର ଲମ୍ବ। ପୁଣି ଆମେ ସେଇ 13 ଇଞ୍ଚରୁ ଆଉ ହାଫ୍ ଇଞ୍ଚ ଏକ୍ସଟ୍ରା ନେଲେ, ଟୋଟାଲ ଲମ୍ବ ଠାରୁ ଯେମିତିକି ଆମର ବ୍ଲାଉଜର ଫ୍ରଣ୍ଟ ସାଇଡ଼୍ଟା 1.5 ଇଞ୍ଚ ଏକ୍ସଟ୍ରା ରହୁଥିବ। ଏବେ ଆମେ ଆର୍ମ ହୋଲ୍ର ସେପ୍ଟାକୁ ଆଉ ଥରେ ଭଲ ଭାବରେ ଦେଇଦେବା। ଏଇଟା ଥିଲା ଆମର ବ୍ୟାକ୍ ସାଇଡ଼୍ର ଆର୍ମ ହୋଲ୍। ଏଇ ଆର୍ମ ହୋଲ୍ର ଚିହ୍ନଟାରୁ ଭିତରକୁ ଆମେ ହାଫ୍ ଇଞ୍ଚ ଡାଉନ୍ କରିବା। ନହେଲେ ଆମର କାଖ ପାଖରେ କପଡ଼ା ଜମିଯିବ। ଏବେ ଆମେ ବେକର ସେପ୍ ଦେଇଦେବା। ବେକର ଉପର ଚଉଡ଼ା ପାଇଁ 2 ଇଞ୍ଚରେ ମାର୍କିଂ କଲେ। ଯେହେତୁ ଆମେ ଏଇଟା ଫ୍ରଣ୍ଟ ସାଇଡ଼୍ କଟିଂ କରୁଛେ, ଆଗ ବେକର ଲମ୍ବ ଅଛି ଆମର 5 ଇଞ୍ଚ। ଆଗ ବେକର ଲମ୍ବ ପାଇଁ 5 ଇଞ୍ଚରେ ମାର୍କିଂ କଲେ, ତଳ ଚଉଡ଼ା ରଖିଲେ 2.5 ଇଞ୍ଚ। ଏଇଟା ଆମେ ଗୋଟେ ବକ୍ସ କରିବା। ଏଇଠି ଗୋଟେ ଗୋଲ ସେପ୍ ଦେଇଦେବା। ଏବେ ଆମେ ଆମର ଭି ପଟି ପାଇଁ ମାର୍କିଂ କରିବା। ତଳୁ ଉପରକୁ 3.5 ଇଞ୍ଚରେ ମାର୍କିଂ କରିବା, ସେପଟରୁ ଆମେ 3 ଇଞ୍ଚରେ ମାର୍କିଂ କରିବା। ଏବେ ଆମେ ଏଇ ଚିହ୍ନ ସବୁକୁ ସେପ୍ କରିଦେବା। ଏବେ ଆମେ ଆମର କଟୋରୀ ପାଇଁ ସେପ୍ ଦେବା। ଛାତି ଯେତେ ଥିବ, ତାର ଛଅ ଭାଗରୁ ଭାଗେରେ କଟୋରୀ ପାଇଁ ମାର୍କିଂ କରିବେ। ଛାତି ଅଛି ଆମର 30 ଇଞ୍ଚ, 30ର ଛଅ ଭାଗରୁ ଭାଗେ ହେଲା 5 ଇଞ୍ଚ। କଟୋରୀ ପାଇଁ 5 ଇଞ୍ଚରେ ମାର୍କିଂ କଲେ, ବେକରୁ ଉପରକୁ 1 ଇଞ୍ଚରେ ମାର୍କିଂ କରିବେ। ଏଇ ଯେଉଁ ଆମେ ଫ୍ରଣ୍ଟ ସାଇଡ଼୍ର ଆର୍ମ ହୋଲ୍ ପାଇଁ ଚିହ୍ନ ଦେଇଥିଲେ, ସେଇ ଚିହ୍ନରୁ ତଳକୁ 2 ଇଞ୍ଚରେ ମାର୍କିଂ କରିବା। ଦେଖିବେ, ଆପଣଙ୍କର ସେପ୍ଟା ଯେତିକରେ ଭଲ ଆସିବ, ସେଇ ହିସାବରେ ଆପଣ ମାର୍କିଂ କରିବେ। ଯଦି ଆପଣଙ୍କର ସେପ୍ଟା ଆର୍ମ ହୋଲ୍ରୁ ତଳକୁ 2.5 ଇଞ୍ଚରେ କିମ୍ବା 2.2 କିମ୍ବା 2.3ରେ ଆସୁଛି, ଆପଣ ସେତିକରେ ମାର୍କିଂ କରିବେ। ଯଦି ଆପଣଙ୍କର ସେପ୍ଟା 2 ଇଞ୍ଚରେ ଭଲ ଆସୁଛି, ତାହେଲେ ଆପଣ ଏଇଟା 2 ଇଞ୍ଚରେ ମାର୍କିଂ କରିବେ। ଏବେ ଆମେ ଏଇସବୁ ଚିହ୍ନକୁ ସେପ୍ କରିଦେବା। କଟୋରୀ ପାଇଁ ଆମେ ସେପ୍ କରିଦେଲେ। ଯେହେତୁ ଏଇଟା ଆମର ଡବଲ୍ କଟୋରୀ ବ୍ଲାଉଜ୍, ସେଥିପାଇଁ ଆମେ ଏଉଠୁ ଏତିକକୁ ମାପିକି ତାର ମିଡିଲ୍ ପଏଣ୍ଟ ବାହାର କରିବା। ଏଇ ଚିହ୍ନ ଉପରେ ଆମେ ଗୋଟେ ସିଧା ଲାଇନ୍ ଟାଣିଦେବା। ଏଇଟା ହେଲା ଆମର ଉପର କଟୋରୀ, ଏଇଟା ହେଲା ଆମର ତଳ କଟୋରୀ। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ଏଇଟା ଥିଲା ଆମର ବ୍ୟାକ୍ ସାଇଡ଼୍ର ଆର୍ମ ହୋଲ୍ର ଚିହ୍ନ, ଏଇଟା ଥିଲା ଆମର ଫ୍ରଣ୍ଟ ସାଇଡ଼୍ର ଆର୍ମ ହୋଲ୍ର ଚିହ୍ନ। ଏବେ ଆମେ ଏଇ ଚିହ୍ନ ଅନୁସାରେ ହିଁ କଟିଂ କରିବା। ଏଇଟା ହେଲା ଆମର ଏସ୍ ପଟି, ଏଇଟା ହେଲା ଭି ପଟି, ଏଇଟା ଉପର କଟୋରୀ, ଏଇଟା ହେଲା ଆମର ତଳ କଟୋରୀ। ଏବେ ଆମେ ଏଇ ଦୁଇଟା କଟୋରୀକୁ ବଡ଼ କରିବା। ପ୍ରଥମେ ଆମେ ହାତର କଟିଂ କରିଦେବା, ତାପରେ ଆମେ କଟୋରୀ ଦୁଇଟାକୁ ବଡ଼ କରିବା, ନହେଲେ ଆମର ହାତ ପାଇଁ କପଡ଼ା ସର୍ଟ ପଡ଼ିବ। ହାତ କଟିଂ କରିବା ସମୟରେ କପଡ଼ାକୁ ସବୁବେଳେ ଚାରି ଫୋଲ୍ଡ କରିକି ରଖିବେ, ଯାହାଫଳରେ ଆମେ ଏକାଥରକରେ ଦୁଇଟି ଯାକ ହାତ କଟିଂ କରିପାରିବା। ଯଦି ଆପଣ ଦୁଇ ଫୋଲ୍ଡ କରିକି ହାତ କଟିଂ କରିବେ, ତାହେଲେ ଆପଣଙ୍କୁ ଦୁଇଥର ହାତ କଟିଂ କରିବା ପାଇଁ ପଡ଼ିବ। ହାତ କଟିଂ ସମୟରେ ଫୋଲ୍ଡିଂ ପଟ ଉପର ପଟକୁ ରଖିବେ, ଖୋଲା ପଟ ଆମର ତଳ ପଟକୁ ରହିବ। ପ୍ରଥମେ ଆମେ ଏଇ ସାଇଡ଼ରୁ ଗୋଟେ ସିଧା ଲାଇନ୍ ଟାଣିଦେବା। ଯଦି ଆମର କପଡ଼ା ସମାନ ନଥିବ, ତାହେଲେ କପଡ଼ା ସମାନ ହେଇଯିବ। ଏଇ ଚିହ୍ନରୁ ଏପଟକୁ ଆମେ ଆମର ହାତର ଲମ୍ବ ପାଇଁ ମାର୍କିଂ କରିବା। ହାତର ଲମ୍ବ ଅଛି ଆମର 6.5 ଇଞ୍ଚ। ହାତର ଲମ୍ବ ଅଛି ଆମର 6.5 ଇଞ୍ଚ। ଫୋଲ୍ଡିଂ ପାଇଁ ନେଲି ମୁଁ 1 ଇଞ୍ଚ। ଯଦି ଆପଣ ବିନା ଅସ୍ତର ବାଲା ବ୍ଲାଉଜ୍ କଟିଂ କରୁଛନ୍ତି, ତାହେଲେ ହାତର ଲମ୍ବ ଠାରୁ 1.5 ଇଞ୍ଚ କିମ୍ବା 2 ଇଞ୍ଚ ଏକ୍ସଟ୍ରା ରଖିବେ। ଯଦି ଆପଣ ଅସ୍ତର ବାଲା ବ୍ଲାଉଜ୍ କରୁଛନ୍ତି, ତାହେଲେ ଲମ୍ବ ଠାରୁ ଆପଣ 1 ଇଞ୍ଚ ଏକ୍ସଟ୍ରା ରଖିଲେ ହାତ କଟିଂ କରିପାରିବେ। ଏବେ ଆମେ ଏଇ ଲାଇନ୍ରୁ ଏପଟକୁ 3 ଇଞ୍ଚରେ ମାର୍କିଂ କରିବା। ଯେହେତୁ ମୋର ହାତର ଲମ୍ବ 5 ଇଞ୍ଚରୁ ଅଧିକ ଅଛି, ସେଥିପାଇଁ ଏଇଟା ମୁଁ 3 ଇଞ୍ଚରେ ମାର୍କିଂ କରିଛି। ଯଦି ଆପଣଙ୍କର ହାତର ଲମ୍ବ 5 ଇଞ୍ଚରୁ କମ୍ ଥିବ, ତାହେଲେ ଆପଣ ଏଇଟା 2 ଇଞ୍ଚ କିମ୍ବା 2.5 ଇଞ୍ଚରେ ମାର୍କିଂ କରିବେ। ଏଇ ଲାଇନ୍ ଉପରେ ଏବେ ଆମେ ହାତ ମୁହୁରି ପାଇଁ ମାର୍କିଂ କରିବା। ହାତ ମୁହୁରି ଯେତେ ଥିବ, ତାର ଦୁଇ ଭାଗରୁ ଭାଗେରେ ମାର୍କିଂ କରିବେ। ହାତ ମୁହୁରି ଅଛି ଆମର 9 ଇଞ୍ଚ। 9ର ଦୁଇ ଭାଗରୁ ଭାଗେ ହେଲା 4.5 ଇଞ୍ଚ। ହାତ ମୁହୁରି ପାଇଁ 4.5 ଇଞ୍ଚରେ ମାର୍କିଂ କଲି। ସିଲେଇ ମାର୍ଜିନ୍ ନେଲେ ଆମେ 2 ଇଞ୍ଚ। ବ୍ଲାଉଜ୍ କାଟିବା ସମୟରେ ଯଦି ସିଲେଇ ମାର୍ଜିନ୍ 2 ଇଞ୍ଚ ରଖିଛନ୍ତି, ତାହେଲେ ଏଇଟା ହାତ କଟିଂ ସମୟରେ ବି 2 ଇଞ୍ଚ ରଖିବେ। ଯଦି ବ୍ଲାଉଜ୍ କାଟିବା ସମୟରେ ସିଲେଇ ମାର୍ଜିନ୍ 1.5 ଇଞ୍ଚ ରଖିଛନ୍ତି, ତାହେଲେ ହାତ କଟିଂ ସମୟରେ ବି 1.5 ଇଞ୍ଚ ରଖିବେ। ଏବେ ଆମେ ଏଇ ଲାଇନ୍ ଉପରେ ଆମର କାଖର ଗଲେଇ ପାଇଁ ସେପ୍ ଦେବା। ଛାତି ଯେତେ ଥିବ, ତାର ଚାରି ଭାଗରୁ ଭାଗେ, ସେଥିରୁ ଆମେ 2 ଇଞ୍ଚ ମାଇନସ୍ କରିଦେବା। ଛାତି ଥିଲା ଆମର 30 ଇଞ୍ଚ। 30ର ଚାରି ଭାଗରୁ ଭାଗେ ହେଲା 7.5 ଇଞ୍ଚ। ସେଥିରୁ ଆମେ 2 ଇଞ୍ଚ ମାଇନସ୍ କରିଦେଲେ, ମାନେ ହେଲା ଆମର 5.5 ଇଞ୍ଚ। 5.5 ଇଞ୍ଚରେ ମାର୍କିଂ କଲେ, ସିଲେଇ ମାର୍ଜିନ୍ ନେଲେ ଆମେ 2 ଇଞ୍ଚ। ଏଇ ଚିହ୍ନରୁ ତଳକୁ ଆମେ 2 ଇଞ୍ଚରେ ମାର୍କିଂ କରିବା। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ ଜଏନ୍ କରିଦେବା। ଏଉଠୁ ଆମେ ଯେଉଁ ସେପ୍ କରିବା, ତାକୁ ଗୋଲ ସେପ୍ ଦେବେ। ଏଇ ଚିହ୍ନରୁ ଭିତରକୁ ଆମେ ହାଫ୍ ଇଞ୍ଚ ଡାଉନ୍ କରିବା, ନହେଲେ ଆମର କାଖ ପାଖରେ କପଡ଼ା ଜମିଯିବ। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ଏବେ ଆମେ ଯେଟା ଭିତରକୁ ଡାଉନ୍ କରିଥିଲେ, ତାକୁ ଏମିତି ଖୋଲି ଦେଇକି କଟିଂ କରିବା। ଏକାଥରକରେ ଆମେ ଦୁଇଟି ହାତ କଟିଂ ଦେଲେ। ଏବେ ଆମେ ଆମର ଉପର କଟୋରୀକୁ ବଡ଼ କରିବା। କଟୋରୀ ବଡ଼ କରିବା ସମୟରେ ବି କପଡ଼ାକୁ ସବୁବେଳେ ଦୁଇ ଫୋଲ୍ଡ କରିକି ରଖିବେ। ଏବେ ଆମେ ଏଇ କପଡ଼ା ଉପରେ ଆମର କଟୋରୀଟା ଯେମିତିକା ଅଛି, ଆମେ ତାକୁ ଚାରିପଟରୁ ସେମିତିକା ମାର୍କିଂ କରିଦେବା। କଟୋରୀଟା ଆମର ଯେମିତିକା ଥିଲା, ଆମେ ଚାରିପଟରୁ ତାକୁ ସେମିତିକା ମାର୍କିଂ କରିଦେଲେ। ଏବେ ଆମେ ଏଇ ଚିହ୍ନରୁ ଏପଟକୁ 1 ଇଞ୍ଚରେ ମାର୍କିଂ କରିବା, ଏପଟକୁ ବି ଆମେ 1 ଇଞ୍ଚରେ ମାର୍କିଂ କରିବା। ଏଇ ସାଇଡ଼ରୁ ଏପଟକୁ ଆମେ ହାଫ୍ ଇଞ୍ଚରେ ମାର୍କିଂ କରିବା, ଉପରକୁ ଆମେ ହାଫ୍ ଇଞ୍ଚ ବଢ଼େଇବା। ଏବେ ଆମର ମାର୍କିଂ ଅନୁସାରେ ଆମେ ତାକୁ ଜଏନ୍ କରିଦେବା। ଏବେ ଆମେ ଏଉଠୁ ଏତିକକୁ ମାପିକି ମିଡିଲ୍ ପଏଣ୍ଟ ବାହାର କରିବା। ଏଇ ଚିହ୍ନରୁ ତଳକୁ 1 ଇଞ୍ଚରେ ମାର୍କିଂ କରିବା। ଏଇ ଚିହ୍ନରୁ ଏଇ କୋଣକୁ, ପୁଣି ଏଇ ଚିହ୍ନରୁ ଏଇ କୋଣକୁ ଆମେ ଜଏନ୍ କରିଦେବା। ଏଇଠି ଗୋଟେ ଗୋଲ ସେପ୍ ଟିକେ କରିବେ, ନହେଲେ ଆମର ସିଲେଇ ପରେ ଏଇ ଜାଗାଟା ଅସୁନ୍ଦର ଦେଖାଯିବ। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ଉପର କଟୋରୀ ଆମେ କଟିଂ କରିଦେଲେ। ଏଇ କଟୋରୀ ଅନୁସାରେ ଏବେ ଆମେ ଆମର ତଳ କଟୋରୀ କଟିଂ କରିବା। ଉପର କଟୋରୀର ଏଇ ଲାଇନ୍କୁ ଏମିତିକା ମାପିବେ। ଦେଖନ୍ତୁ, ଆମର 7 ଇଞ୍ଚ ହେଲା। ସେଇ 7 ଇଞ୍ଚରେ ଆମେ ଏଇଠି ଗୋଟେ ମାର୍କିଂ କରିବା, ଯେଉଁଟାକି ଆମର ତଳ କଟୋରୀର ଲମ୍ବ ହେବ। ଆମେ ଯେତେବେଳେ ପ୍ରଥମେ କଟୋରୀ କାଟିଥିଲେ, ଏଇଟା ଆମର ଥିଲା ଉପର କଟୋରୀ, ଏଇଟା ଥିଲା ଆମର ତଳ କଟୋରୀ। ଏଇ ତଳ କଟୋରୀର ଚଉଡ଼ାକୁ ଆମେ ମାପିବା। ଦେଖନ୍ତୁ, ଆମର 3 ଇଞ୍ଚ ହେଲା, ସେଥିରେ ଆମେ 1 ଇଞ୍ଚ ଏକ୍ସଟ୍ରା ନେବା, ମାନେ 4 ଇଞ୍ଚରେ ଏଇଠି ଗୋଟେ ଚିହ୍ନ ଦେବା। ଏପଟରୁ ବି ଆମେ 4 ଇଞ୍ଚରେ ଚିହ୍ନ ଦେବା। ଆକୁ ଏବେ ଗୋଟେ ବକ୍ସ କରିଦେବା। ଉପର ଲାଇନ୍ର ଧାରକୁ ମାପିକି ତାର ଗୋଟେ ମିଡିଲ୍ ପଏଣ୍ଟ ବାହାର କରିବା। ଏପଟରୁ ତଳକୁ 1 ଇଞ୍ଚରେ ମାର୍କିଂ କରିବା। ଏପଟରୁ ଆମେ ହାଫ୍ ଇଞ୍ଚରେ ମାର୍କିଂ କରିବା। ଏବେ ଆମେ ଏଇ ତିନୋଟି ଚିହ୍ନକୁ ଜଏନ୍ କରିଦେବା। ଏବେ ଆମେ ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିବା। ବ୍ୟାକ୍ ସାଇଡ଼୍ର ବେକଟାକୁ ଆମେ କଟିଂ କରିନଥିଲେ, ଏବେ କଟିଂ କରିଦେବା। ଦେଖନ୍ତୁ, ଏଇଟା ହେଲା ଆମର ବ୍ୟାକ୍ ସାଇଡ଼୍, ଏଇଟା ହେଲା ଆମର ହାତ, ଏଇଟା ଉପର କଟୋରୀ, ଏଇଟା ତଳ କଟୋରୀ, ଏଇଟା ଆମର ଭି ପଟି, ଏଇଟା ହେଲା ଏସ୍ ପଟି। ଆଶା କରୁଛି ଆଜିର ଭିଡ଼ିଓ ମାଧ୍ୟମରେ ଆପଣ ବ୍ଲାଉଜ୍ କଟିଂ ସହଜରେ ବୁଝିପାରିଥିବେ। ଆଜିର ଭିଡ଼ିଓଟି ଆପଣଙ୍କୁ କେମିତି ଲାଗିଲା, କମେଣ୍ଟ ମାଧ୍ୟମରେ ନିହାତି ଜଣାଇବେ। ଯଦି ଆପଣଙ୍କୁ ଆଜିର ଭିଡ଼ିଓଟି ଭଲ ଲାଗିଛି, ଲାଇକ୍ କରିଦେବେ। ଯଦି ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହାନ୍ତି, ଏମିତିକା ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ସବସ୍କ୍ରାଇବ୍ କରିଦିଅନ୍ତୁ। ଆପଣ ଯଦି ଅନ୍ୟ କୌଣସି ବିଷୟରେ ଜାଣିବା ପାଇଁ ଚାହୁଁଛନ୍ତି, କମେଣ୍ଟରେ କୁହନ୍ତୁ, ମୁଁ ତା ଉପରେ ଭିଡ଼ିଓ ଆଣିବି। ଆଜି ପାଇଁ ଏତିକି, ପୁଣି ଦେଖା ହେବ ଆଉ ଗୋଟେ ଭିଡ଼ିଓରେ। ରହିଲି, ନମସ୍କାର, ଜୟ ଜଗନ୍ନାଥ।